རྒྱལ་ཡུམ་གྱི་སྲས། གཏེར་དང་མ་ཤེས་སྙམ། ཡང་ཚང་མ་ལ་ཇུ་ལེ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 ། ཚང་མའི་སང་སྔོན་ལ་ད་ཡང་སྤེ་ར་ཟེར་རེ་སང་སྔོན་ལ་ང་ཡི་རུ་བརྗེད་དེ་སང་སྔོན་ལ་ཞུས་བཏང་ཇུ། དེ་ནས་ངས་ལ་དྭགས་ལུང་རྒྱའི་མི་མང་ཚང་མ་དང་ཡ་ཕྱི་རྒྱལ་ལ་བཞུགས་སེ་ཡོད་ནང་རྒྱ་གར་ལ་བཞུགས་སེ་ཡོད་ནང་ག་རུ་བཞུགས་སེ་ཡོད་ནང་བལ་ཏི་སྟན་ལ་ཡོད་ན་ཀར་གིལ་ལ་ཡོད་ན་ཟངས་དཀར་ལ་ཡོད་ན་ཚང་མ་ལ་སྙིང་ཐག་པ་ན་ཐུགས་རྗེ་ཆེ་ཞུ་ཡིན། ངེད་ཅག་རང་དྲི་བ་མཛད་ཅེས་ལ་ཡང་ངའི་རུང་ཉན་ཅེས་ལ་དེ་ནས་ངེད་ཅག་རང་སྤོབས་པའོ། ས་ལ་དང་ཡང་བོར་བདེན་པ་ང་མ་ནི་ཡང་ཁྱོག་གཏོང་རྒྱུ་ར་རག་ཇུ། ཡང་ལོ་མ་ནི་10ཞིག་པི་ནུར་ལ་མ་ན་ལོག་སྟེ་ཆ་རག་ཇུ་མ་ནི་དེ་སོང་པ་སང་ན་ཐུགས་རྗེ་ཆེ། ཞག་པ་ཞག་སྐྱེད་ལ་ལོ་བ་ལོ་ཡོང་བ་རག་ཇུ་ག་ས་ལེ་ད། དེ་ནས་དེ་ཞག་དེ་ཀ་ཀ་ཀ་ཡོད་ངེ་དང་ཉེ་རང་ཨ་ལེ་ད། དར་དཔོན་གོང་མའི་ཉེ་རང་ཨ་ལེ། དར་དཔོན་གོང་མ་ཉེ་རང་ཨ་ལེ་ལོ་རྒྱག་ཡིན་ནོག་ཟེར་ནས་དཔེ་ཆ་སི་ལེན་སི་ལེན་སི་ལེན་ཡོད་ཡོད་ད། ཨི་ཀ་ནས་ཉེ་རང་རི་བྱ་བློན་ཆེན་ཉེ་རང་ཨ་ལེ་ཞང་ཞུང་ཐུ་རི་ཕྲ་བཏང་སེ་ཉེ་རང་གངས་རིན་པོ་ཆེ་ཀ་ན་འཕངས་བཏང་སྤ། རི་བྱ་བློན་ཆེན་རི་ལི་ཡ་ཡོང་ཉེ་རང་ཨ་ལེ་རི་ལི་ཡ་ཡོང་པ་མཐོང་ཉེ་རང་ཨ་ལེ་ཨ་བོ། མཐོང་མཐོང་པ་ཉེ་རང་ཨ་ལེ་དཔེ་ཆ་ཟུམ་ཟུམ་མ་ཉེ་རང་རི་བྱ་བློན་ཆེན་ནི་གཤོག་ར་ཕོག། གཤོག་ར་ཕོག་པ་ཉེ་རང་དེ་ཀ་མ་ནི་ཁོ་རང་ལང་ང་ལོང་ཡ་བཅོས་བཏང་ས་ཨ་ལེ་མ་ནི་ལང་ང་ལོང་ཡ་བཅོས་པ་དར་དཔོན་ཉེ་རང་ཨ་ལེ་དེ་ཀ་ངུ་སྡིག་པ་རིག་མིན་ཉེ་རང་ཨ་ལེ། ངོ་ལ་ཉོ་ནང་དངུལ་ལུལ་ཀ་རི་ཀ་ལ་གུ། བདག་ལ་ས་ནང་ལ་བའི་ནང་ཚོ་ལོར་ཆེ། སྲོག་ལ་བབ་འདུག་ར་ལང་སྲོག་ག་བ་ལབ་འདུག། རང་སྲོག་རི་ལིན་ཅན་པོ་སྐྱལ་བ་རང་ར་ལན་འདུག། རྒྱལ་ཁྲིམས་བཅག་སྟེ་རོ་ལོག་སྡེ་ལ་སྐྱོ་ལོ་དང་། བློན་ཁྲིམས་བཅའ་ལག་སྟེ་རོགས་སྡེ་ལ་སྐྱོ་ལོ་དང་། ཨ་ནེ་ཧྥ་མེ་ཧ་ལ་སྟ་ག་ཇུ་ལུ་ཇུ། དེ་རིང་བུ་ལུ་ཚ་ངེ་སྤུང་རོགས་ལ་སྐྱོ་ལོ་དང་། རྒྱ་ལམ་གེ་སར་ཆེ་ལེན་མོ་གུན་ཇུ་ལུ་ཇུ། ཆ་ལག་སྐྱོ་ལོ་ན་དགོངས་པ་རིག་ས་ལ་ལ། ཟེར་ན་ཉེ་རང་ལིང་སྡིག་པ་རིག་དེ་ཀ་ངུས། ངུས་པ་ཉེ་རང་དེ་ངུ་མཁན་པོ་ཨ་ནེ་ཧྥ་མེ་ཧ་ས་ཨ་ཚོར་ཉེ་རང་ཨ་ནེ་ཧྥ་མེ་ཧ་ས་ཨང་གངས་རི་བར་ཅིག་བར་ཅིག་ཆེ་ཚུགས་ཉེ་རང་ཨ་ལེ། ཨ་ནེ་ཧྥ་མེ་ཧ་ས་ཉེ་རང་ཟུག་པ་སེ་ཉེ་རང་ཨ་ལེ་ཕྱོགས་ལ་བིང་ཅེས་ཅོན་ཅོན་ཅོན་ན་ཉེ་རང་ཨ་ལེ། གངས་སི་ཀ་ན་འདྲེད། ཨ་ནེ་ཨང་ནི་གངས་སི་ཀ་ན་འདྲེད་པ་ནི་མ་ནི་གངས་སི་མ་ནི་སེར་ག་མ་ན་ཆེན་མོ་ཞིག་ན་བུད་སོང་། ཨ་ནེ་ཨང་ཉེ་ན་སྤི་བུད་སོང་ལེ་མ་ནི། ད་མ་ནི་ཅི་ཅོ་ཅོག་ད་ལྟར་སྤེ་བོ་མ་ནི་མ་ན་ད་བུར་ནམ་མཁའི་ང་བོ་ད་རག་པིན། ང་མ་སླེབས་ན་ཁོ་ཤི་ཡ་ནོག་བསམ་སྟེ་ཉེ་རང་ཨ་ནེ་ཅི་བ་གང་བསམ་བཅོས་པ་ནི་ད་དེ་ན་གངས་སི་ཉེ་རང་ཀ་ནི་ཅི་ཁྱོང་ཉེ་རང་ཨ་ལེ། དེ་ནི་ཉེ་རང་ཨ་ལེ་ཁོ་རང་གཟུགས་པོའི་ཀ་བཅད་དེ་ཉེ་རང་དེ་ན་ཚིལ་ཕིང་སེ་ཉེ་རང་ཨ་ལེ་དེ་ལ་མེ་སྤར་ཟེར་མ་ནི། ལག་ཆ་ཞིག་ཁུ་དེ་ཅ་མག་ཅི་ཡོད་ཐོག་ཡ། མེ་སྤར་སེ་ཉེ་རང་ཨ་ལེ་དུང་བོ་ཉེ་རང་ཨ་ལེ་པོ་གཉིས་བུད་སོང་དེ་ཐོག་དུང་དཔལ་ལྕམ་རིང་མོ་ལ་ལེ་མ་ནི། ཕི་ནུར་ལ་ཉེ་རང་སྤི་ཏྲུ་ཏང་ཏང་དུང་བོ་ནན་ཏེ་ཉེ་རང་དུང་བོ་ཐུ་ཅེས་ཅོས་པ་ཉེ་རང་པོ་གཉིས་ཆ་གང་ལ་ཀ་ནི་ཐུ་དེ་ཉེ་རང་ཨ་ལེ། དེ་ནི་ཉེ་རང་ཚིལ་བོ་ལ་མེ་ཏུག་སེ་ཉེ་རང་དེ་ཀ་དུང་བོ་ཚན་ཏེ་ཅོས་ལེ་མ་ནི། ཚན་ཏེ་ཅོས་སེ་ཉེ་རང་ཨ་ལེ་པད་སོ་ན་ཉེ་རང་དུང་ཟམ་ལེ་མ་ནི། སོ་ན་ཉམ་པོ་ཧེ་ལེ། དུང་ཟམ་སེ་དུང་སྒྲིག་ཤུགས་ཉེ་རང་དེ་ནི་ཉེ་རང་ལྕེ་ན་ཉམ་པོ་ལྡག་སེ་ཉེ་རང་སག་ཟར་ཅོས་ལེ་མ་ནི། ལྕེ་ན་ཉམ་པོ་ཉེ་རང་ཨ་ལེ། ལག་པ་ན་ཉམ་པོ་ཐོ་ཆུང་ཅོས་ཉེ་རང་ཨ་ལེ། ད་ཉེ་རང་ད་ནི་མ་ནི་ཨ་ནེ་ཧྥ་མེ་ཧ་སག་ནི་ཁམས་སང་སོང་ཉེ་རང་ཨ་ལེ། ཧྲོའི་ནང་ང་དེ་ཚང་མ་སྒྲུབ་སེ་སྒྲུབ་སེ་ཡོངས་པ་ཉེ་རང་དུང་དཔལ་ལྕམ་རིང་མོ་ནི་མ་ད་རེ་སང་ང་ཆ་སོང་ཉེ་རང་ཨ་ལེ། སོང་པ་སང་ནི་ད་ན་ཨ་ནེ་བསམ་ཉེ་རང་ད་ལྟོ་སང་ཡ་ལེ། དུས་ལ་བབ་ན་ཀ་ཟུག་ཞིག་ཆ་རུག་མ་ནི་ཉེ་རང་ཨ་ལེ། མ་ནི་ཁོ་རང་ལིང་སེར་ག་ནང་ག་ར་ནང་དེ་ཚང་མ་ཀ་ནི་ཁྱོང་ད་ཨི་ཀ་ཨི་དུས་བི་ཀ་དེ་ནི་རང་ནང་ཁྱུད་ན་རང་ནང་སྟོབས་ཡོད་ན་རང་ནང་སེམས་སྟོབས་ཡོད་ན་ཅི་ཚང་མ་འགྲུབ་འདུག། ང་གངས་སི་སེར་གའི་ནང་བུད་དེ་ངས་རང་ཤུགས་པས་བཞག་སྟེ་ཨི་ཚང་མ་ཐུད་འདུག། དེང་དུང་དཔལ་ལྕམ་རིང་མོ་ཉེ་རང་ཨ་ལེ་གན་དེ་ན་ཨ་ནེ་བིང་སེ་ཡོང་ས་ན་དེ་ནང་ན་ལེ། དེ་མེན་ན་ཉེ་རང་དུང་ཨ་ནེ་ཁ་སྐྱེ་སེ་ལེ། མ་ནི་བཙོག་པོ་སྐྱེ་ས་ནི་ཉེ་རང་དུང་དེ་རེ་རེ། ད་ཁྱོད་རང་ཨ་སྐ་དེ་རིང་ང་ནི་ཡང་པོ་མ་བཏང་ན་ལྕགས་སེ་ངས་ཏོག་ཙེ་ཅོན་ཟེར་ཉེ་རང་ཨ་ལེ། ཨོ། དེ་རིང་ཀ་ཏོ་ཁྱོད་རང་ང་ནི་ཡང་པོ་མ་བཏང་ན་ངས་སེར་ག་རེ་བུད་པ་ཅོ་བཏང་ཟེར་ཉེ་རང་ཨ་ལེ། དེ་ཟུག་ག་ཉེ་རང་ཁ་སྐྱེས་པ་དུང་དུང་ཉེ་རང་དཔལ་ལྕམ་རིང་མོ་ཉན་ཅེས་རེ་ཉེ་རང་ཨ་ལེ། མ་ན་18་ཡོད་ཀག་ལེ། མ་ནི་མ་ན་18། ག་ཟུག་ངས་དེ་ཞག་གང་ཞུས་ཉེ་རང་ཨ་ལེ། མ་ནི་ཁོ་རང་ཨ་ནེ་པདྨེ་ཧ་སྟ་གི་རྟའོ་མ་ནི་ཁོ་རང་ཆེན་མོ་ཡོད་ཀག་ཟེར་ཅིག་སང་ཉེ་རང་ཨ་ལེ། འོ་དེ་ཙོགས་ལ་དེ་ན་ཉེ་རང་ཆེག་བིང་སེ་ཡོངས་པ་ནི་ཉེ་རང་ཨ་ལེ། དར་དཔོན་ནི་རྩ་སླེབས་སྟངས་སེ་ཨ་ནི་ཉེ་རང་གང་སི་ཀ་ན་སྲིན་བིད་ལ་ཁྱོངས་སེ་ཉེ་རང་དེ་དེ་ཉེ་རང་དར་དཔོན་གྲོངས་སེ་ཡོད་ཙོགས་ཡ་ལེ། དེ་དེ་ཉེ་རང་གླིང་རྒྱ་ལམ་ཆེན་མོ་གེ་སར་ནང་འོ་ཁྲོ་ཐུང་པ་ལེ་གུན་ནང་ཡོད་པ་ཉེ་རང་དར་དཔོན་དེ་ཀ་གྲོངས་པ་ཚང་ཀོ་སོ་བ་སྨོན་ལམ་བཏགས་སེ་དར་བདུན་བརྒྱད་ཅིག་ཉེ་རང་སྤུངས་སེ་ན་དར་དཔོན་ནི་སྤུར་བོ་དེ་ཀ་མེ་ཡ་ཀལས། མེ་ཡ་ཀལས་པ་ནི་ཨ་ནེ་པདྨེ་ཧ་སྟ་ག་ནི་ཁ་ཡོངས་ས་ལེ། ཅང་ཧྲོ་རི་ཧྲོ་ནག་ཡོངས་སེ་ཉེ་རང་ཨ་ལེ། མ་ནི་འུ་བོང་རི་ཡོངས་མ་ན་འུ་རུ་རུ་དེ་རི་རི་བི་ཉེ་རང་དུང་དཔལ་ལྕམ་རིང་མོའི་ཀ་ཞོན་ཏེ་ཡོངས་སེ་ན་རྒྱལ་ཚ་བོང་རི་ན་ཉེ་རང་ཤེལ་ལྡན་ལྷ་མོ་ནང་ཁོའི་ཨ་མ་ཉེ་རང་འདུག་སེ་ཡོད་ཁན་ལེ། ཤེལ་ལྡན་ལྷ་མོའི་དབུ་སྐྲ་སིལ་ལེ་ཙོགས་ཉེ་རང་སིལ་བཅུག་ཅན་ནི་ཉེ་རང་ལ་ཅང་དབུ་སྐྲ་ལ་དུང་ཅན་དཔལ་ལྕམ་རིང་མོ་སྐར་ཏེ་ན་ལྡེར་བེ་ནང་ཁྱོངས་ས་ལེ་མ་ནི་ཁྱོངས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 ། དེ་དེ་ཉེ་རང་ཨིན་ན་རྒྱ་ལུ་རྒྱལ་ཚ་ཅི་སོང་ཟེར་ར་ཉམ་པོ། རྒྱ་ལུ་ཉེ་རང་རྒྱལ་ཚ་ཉེ་རང་ལེ་ཁོ་རང་ཡར་ངོའི་15་གང་སེ་མར་ངོའི་15་ཚར་ཏེ་ཉེ་རང་ཡར་ངོའི་15་གང་བེ་ཚེས་པ་15འི་ཞག་གི་ཁོ་རང་སྔ་ཏོག་ཉེ་རང་ལེ་གངས་རིན་པོ་ཆེ་གོ་བ་སླེབས་ཁོ་ལེ། གངས་རིན་པོ་ཆེ་གོ་བ་སླེབས་པ་ཉེ་རང་ཚེས་པ་15འི་ཞག་ག་དེ་ཀ་མེ་མེ་ལྷ་མོའི་བསང་བསང་ས་ལེ་ཙོགས་ཉེ་རང་ལེ། མེ་མེ་ལྷ་མོ་ཉེ་རང་ཚེ་ཧན་སོང་ད་ལྟ་མ་ནི་ཡིའུ་གངས་རིན་པོ་ཆེ་གོ་བ་ཡི་ལྟ་ན་མི་ག་ཟུག་གི་སླེབས་ཟེར་པ་སང་ཉེ་རང་ལེ། དེ་ནས་ཁྱོད་རང་ཙུག་ཡིན་ག་ན་ཡིན་ཟེར་པ་ང་གླིང་རྒྱ་ལམ་ཆེན་མོ་གེ་སར་རི་བུ་ཚ་རྒྱ་ལུ་རྒྱལ་ཚ་ཡིན་བླ་མ་རིན་པོ་ཆེ། དེ་ནས་ང་རྒྱལ་ཚ་བོང་རི་ན་རི་བྱ་བློན་ཆེན་ནས་སུ་སྐྱ་ཅིག་འདྲན་སྤིན། དེ་ནས་དེ་སྐྱ་པོ་ནང་བཞིན་ཅིག་ང་ཡི་ཀ་སླེབས་དགོས། དེ་ནས་ཅི་ནང་མེན་ནང་སྐྱ་དེ་ནང་ད་ང་དྲངས་ང་ཡི་ཀ་སླེབས་ཟེར་པ་འོ། མ་ལྟེམ་རེལ་ཅན་སོང་མ་ནི། འོ་ང་བསང་བཏང་ཅེས་ལ་འགོ་ཟུག་ཡིན། ཨ་ཀ་བསང་ཕོ་གང་བཏང་སེ་ཡོད། ཡ་ནོ་ནོ་རྒྱ་ལུ་རྒྱལ་ཚ་ད་ཉེ་རང་ཨི་ངའི་བསང་པོ་མཆོད་མཆོད་ལ་ཉེ་རང་ཙམ་ཞིག་གི་གསོལ་བ་སྨོན་ལམ་བཏབ་ན་དེ་ཚང་མ་འགྲུབ་ཡིན་ཧེ། ད་ཟུག་དུང་ཟུག་ག་ཆེན་མེ་མེ་ཅོ། འོ་ཉེ་རང་ཨ་ཀ་བཞུགས། ཨ་གང་སི་ཀ་ཕོ་ཏེ་ཀ་བཞུགས། ཨི་ཀ་ངའི་བསང་བཏང་ཡ་ཨི་ཀ་ཉེ་རང་ཨ་ལེ། དེ་ནས་ངའི་ཞལ་འདོན་བཏོན་ན་ད་ཨི་ཞལ་འདོན་ཚར་ཚར་ལ་ཉེ་རང་ཨ་གསོལ་བ་སྨོན་ལམ་པོ་ཚང་མ་ཚར་བཅུག་ཟེར་པ་ཉེ་རང་ཨ་ལེ། དེ་ནས་རྒྱ་ལུ་རྒྱལ་ཚ་ཉེ་རང་ཨ་ལེ་གངས་རིན་པོ་ཆེ་གོ་བ་བིང་སེ་ཁོ་མ་ནི་ཁོ་རང་ལྷ་འདུག་སེ་གནས་ས་ཡིན་ཁན་ལ་ཉེ་རང་ཨ་ལེ། གངས་རིན་པོ་ཆེ་བོ་མ་ནི་ཁོ་རང་སངས་རྒྱས་སྟོང་ངི་བྱིན་གྱིས་བརླབས་ཁན་ནི་གངས་རིན་པོ་ཆེ་སོང་པ་སང་ན་མ་ནི་ཅང་ད་ག་ཟུག་ཞུ་ངས་ཞུ་ན་ཉེ་རང་མཇལ་མ་མཇལ་ལ་ཡིན་ཁན་ལ་ཡིན་ནང་ཚོད་ཚོད་ཅིག་ཞུ་ན་མ་ནི་ཁོ་རང་མ་ནི་ཁོ་རང་མ་ནི་ཁོ་རང་ལྷ་ཡུལ་པོ་ཁོ་རང་ཆ་ཡོད་ཚུགས་པ་ཡ་ལེ། དེ་ནས་རྒྱ་ལུ་རྒྱལ་ཚ་ཉེ་རང་ཀོ་ལངས་སེ་ལག་ཐལ་མོ་སྦྱར་ཏེ་ཉེ་རང་། གཙང་བོ་གཙང་བོ་གཙང་བོ། སྟེང་གི་ལྷ་ལང་གཙང་བོ། གཙང་བོ་གཙང་བོ་གཙང་ལང་བོ། ཡོག་གི་ལུ་ལང་གཙང་བོ། གཙང་བོ་གཙང་བོ་གཙང་བོ། བར་གྱི་བཙན་ལང་གཙང་བོ། གཙང་བོ་གཙང་བོ་གཙང་བོ། གངས་དཀར་རི་རྒྱལ་པོའང་གཙང་བོ། གཙང་བོ་གཙང་བོ་གཙང་བོ། མཚོ་མོ་མ་ཕམ་མང་གཙང་བོ། གཙང་བོ་གཙང་བོ་གཙང་བོ། གངས་རི་ཆེན་པོའང་གཙང་བོ། གཙང་བོ་གཙང་བོ་གཙང་བོ། མེ་མེ་ལ་མ་ལང་གཙང་བོ། གཙང་བོ་གཙང་བོ་གཙང་ལང་བོ། སྟེང་ལྗོངས་དུ་རུའང་གཙང་བོ། ཤེལ་ལྡན་ལྷ་མེ་ད་ཡུལ་ལ། བླ་མ་མང་པོའི་བ་ལང་མཛོད། བླ་མ་མང་པོའི་བང་མཛོད་པོ། བོད་ཡུལ་གཞུང་ལ་སྐྱེལ་ཞིག། ཤེལ་ལྡན་ལྷ་མེ་ད་ཡུལ་ལ། ཆོས་སྣ་མང་པོའི་བང་མཛོད། ཆོས་རིག་མང་པོའི་བང་མཛོད་པོ། རྒྱ་གར་གཞུང་ལའང་སྐྱེལ་ཞིག། ཤེལ་ལྡན་ལྷ་མེ་ད་ཡུལ་ལ། དཔའ་བོ་མང་པོའི་བ་ལང་མཛོད། དཔའ་བོ་མང་པོའི་བང་མཛོད་པོ། ལ་དྭགས་གཞུང་ལའང་སྐྱེལ་ཞིག། ཤེལ་ལྡན་ལྷ་མེ་ད་ཡུལ་ལ། ན་ཆུང་མང་པོའི་བ་ལང་མཛོད། ན་ཆུང་མང་པོའི་བང་མཛོད་པོ། གྲོ་ཤོད་གཞུང་ལ་སྐྱེལ་ཞིག། ཤེལ་ལྡན་ལྷ་མེ་ད་ཡུལ་ལ། རྟ་ཕོ་བཟང་པོའི་བ་ལང་མཛོད། རྟ་ནི་བཟང་པོའི་བང་མཛོད་པོ། ཟངས་དཀར་གཞུང་ལ་སྐྱེལ་ཞིག། ཤེལ་ལྡན་ལྷ་མེད་ཡུལ་ལ། ལྗགས་རྩ་མང་པོའི་བང་མཛོད་ཡོད། ལྗགས་རྩ་མང་པོའི་བང་མཛོད་པོ། བྱང་ཐང་གཞུང་ལའང་འཁྱིལ་ཞིག། ཤེལ་ལྡན་ལྷ་མེད་ཡུལ་ལ། འབྲུ་སྣ་མང་པོའི་བང་མཛོད། འབྲུ་སྣ་མང་པོའི་བང་མཛོད་པོ། བོད་རིགས་གཞུང་ལ་འཁྱིལ་ཞིག། ཤེལ་ལྡན་ལྷ་མེད་ཡུལ་ལ། ཤིང་ཏོག་མང་པོའི་བང་མཛོད། ཤིང་ཏོག་མང་པོའི་བང་མཛོད་པོ། ཤི་གར་གཞུང་ལའང་འཁྱིལ་ཅིག། དེ་ན་ཙོགས་ལ་ཉེ་རང་ལེ་ཅི་ཚང་མ་དེ་ནེ་ནོར་བུ་ཚང་མའི་བང་མཛོད་པོ་འཁྱིལ་ཅིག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 ་ཟེར་ན་ཉེ་རང་ལེ་གསོལ་བ་སྨོན་ལམ་བཏབ་པ་དེ་གསོལ་བ་སྨོན་ལམ་པོ་ད་ཟུག་དུང་ཟུག་བ་སོང་ཨིན་ངོས་པོ་ན་མེ་མེ་ལྷ་མེ་སངས་ཚར་ཅེས་ན་མཉམ་པོ་དེ་ནེ་རྒྱལ་བུ་རྒྱལ་སྲས་གསོལ་བ་སྨོན་ལམ་བཏབ་ཅེས་པོ་འདྲ་འདྲ་སོང་པ་སང་ན་དེ་ནེ་མེ་མེ་ལྷ་མེ་གངས་རིན་པོ་ཆེ་ཉེ་རང་ན་ཁ་བཏགས་ཤིག་ད་ཀ་ནེ་ཡོང་ཉེ་རང་ཁ་དཀར་པོ་ཞིག་ཉེ་རང་ཁ་སྐད་ཞིག་ཙོགས་ཤིག་ཏོག་ཏོག་རེ་རེ་ཞིག་བཅོས་སེ་ཉེ་རང་དེ་བོ་རྒྱལ་བུ་རྒྱལ་སྲས་ཕུལ། ཡ་མེ་མེ་ཅོ་མ་རྟེན་འབྲེལ་བཟང་པོ་སོང་། ཉེ་རང་ཡུ་གངས་རིན་པོ་ཆེ་བྱིན་རླབས་ཟིན་ནེ་ཟེར་ཟེར་ལ་ཉེ་རང་ཧུར་ཧུར་བ་ཁན་ཅིག་ཉེ་རང་ལེ། ཅི་ནག་བསམ་སེ་ཟུག་ཅིག་ལྟ་སོང་ཡང་ཅང་ཨ་ནེ་པ་མེ་ཧ་ཙ་ཉེ་རང་ལེ་དུང་དཔལ་ལྕམ་རིང་མོ་ཨ་དེ་ནེ་ཤེལ་ལྡན་ལྷ་མེ་ཧྲ་བོ་སྐར་ཏེ་ན་གངས་རིན་པོ་ཆེ་ཀ་ཁྲིད་དེ་ཁྱོང་ཙོགས་ཉེ་རང་ལེ། ད་ན་ཁྱོང་སོང་ཅི་ནོག་ནོ་ནོ་ཅི་ནོག་ཨའོ་མ་ནོ་བདུད་མོ་ཞིག་ཡིན་ནོག་ཅི་ནོག་ཡིན་ཅེ་ན་མེ་ཀན་ངས་ཨ་ནེ་པ་མེ་ཧ་ཙ་ག་ནོག་ལེ་ང་ཨི་ཀ་རོགས་ལ་ཡོང་སོ་ནོག་མ་ནི་ཟེར་པ་སང་ན་ཡིན་ན་དེ་ནེ་ཨ་ནེ་པ་མེ་ཧ་ཙ་ག་ཉེ་རང་ལེ་ཐ་དེ་ཡ་ལོ་ད་གངས་རིན་པོ་ཆེ་གོ་ཨ་ལེབ་སྟེ་གངས་རིན་པོ་ཆེ་མཇལ་ཏེ་ཉེ་རང་ལེ། དེ་ནེ་རྒྱལ་བུ་རྒྱལ་སྲས་ཉེ་རང་ལེ་དགོངས་པ་ཞུས་ཏེ་ཨ་ནེ་རང་དེ་ཟུག་མ་ཛད་ད་ང་ཏང་མ་ན་དགྲའི་ཚུལ་ལ་ང་ཏང་དགྲ་བོའི་ཚུལ་ལ་ཤེལ་ལྡན་ལྷ་མོ་ཞུས་སེ་མི་ཁྱེར། ང་ཏང་གཉེན་ནི་ཚུལ་ལ་ཁྱེར་ཡིན་ཟེར་པ་ཉེ་རང་དེ་ནེ་ཐང་ཁོ་མེ་མེ་ལྷ་མོ་ཐུགས་རྗེ་ཆེ་ཞུས་ཏེ་དེ་ནེ་གངས་རིན་པོ་ཆེ་ཀ་ནང་བབས་སེ་བབས་སེ་ཡོངས་པ་ཉེ་རང་ལེ་ཡོག་ག་ཡོང་ཙ་ན་དེ་ནེ་མེ་མེ་གེ་སར་ནང་ཨ་ཁུ་ལྡུམ་བུ་དཔལ་ལེ་ཁྲོ་ཐུང་ཟེར་པ་དེ་མདའ་དཔོན་སྡིག་པ་ཉེ་རང་དེ་ཀ་ལོག་ག་གང་སོང་། དེ་ནེ་ཤོག་རའང་ཕོག་པ་གྲོངས་སེ་ཉེ་རང་ལེ་དེ་ནེ་ཞིབ་ཞིབ་ལྷུང་བ་རྩིང་རྩིང་ཆུ་བ་བཀལ་ཏེ་ཉེ་རང་དེ་ཀ་ཚང་ཁོ་གསོལ་བ་སྨོན་ལམ་བན་ཅིག་བཏབ་བིན་བཏབ་བིན་བཏབ་བིན་འདུག་ཉེ་རང་ལེ། དེ་ནེ་རྒྱལ་བུ་རྒྱལ་སྲས་ཉེ་རང་ལེ་ཁོང་ཚང་ཁོ་ཟེར། ད་ཤེལ་ལྡན་ལྷ་མོ་ད་ང་ཏང་ཚང་ཁོ་ཐོབ་པ་དེ་ཨིན་ན་ཟུག་གི་ཁྱེར་ཏེ་ད་མ་ནེ་ང་ཏང་མི་ཉན། དེ་ནེ་ཤེལ་ལྡན་ལྷ་མོ་ང་ཏང་ཚུལ་དང་ཚུལ་ནང་བཞིན་ཉའོ་པ་ཅོ་པ་ནེ་མཉམ་པོ་ཁྱེར་རེ་འགྲུལ་ང་ཏང་ཤེལ་ལྡན་ལྷ་མོའི་མཁར་ལ་ལོག་སེ་ཆེན་ཟེར་ར་མཉམ་པོ། དེ་ནེ་ཚང་མ་ཉེ་རང་ལེ་མ་དགའ་མོ་ན་མཉམ་པོ་ཐད་པོ་ན་མཉམ་པོ་སྐྱིད་པོ་ན་མཉམ་པོ་ཤེལ་ལྡན་ལྷ་མོའི་མཁར་ལ་ལོག་སེ་སོང་པ་ནི་མཁར་ལ་ནི་ཅང་ཕོག་སྐལ་ཅོར་ད་མན་སུར་ན་སེ་ཀྲང་སུ་བ་ཅི་ཡ་ཟེར་ན་ཁོ་རང་ནོར་བུའི་ཡུལ་ཡིན་ཀ་ནེ་ཉེ་རང་ནོར་བུ་ཚང་མ་ཁྲ་ཅིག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 ་བེན་ན་ཉེ་རང་ལེ་འོད་འབར་རེ་ཙོགས་ཉེ་རང་ལེ་དེ་ཡུལ་བི་ནང་ཁོང་ཚང་ཁོ་སོང་སྟེ་ན་སྐྱིད་དེ་རྒྱག་སེ་ན་འདུག་སེ་ཙོགས་ལོ་ཇུ། ཡ་ཀ་ས་ད་ཅི་ན་ཉེ་རང་ལེ། འདུན་མ་ད་ཐོབ། ཁོ་ཨ་ནེ་པ་མེ་ཧ་ཙ་ཉེ་རང་དུང་དཔལ་ལྕམ་རིང་མོ་སྐར་ཏེ་ཁྱོངས་ཀ་ནེ་ཉེ་རང་ཐོབ་པ་ཨིན་ན་རྒྱལ་བུ་རྒྱལ་སྲས་དེ་ཀ་ཚང་ཁོ་ཨ་ཟེར་ཉེ་རང་ལ་འོ་ནི་ཨ་བ་ལེ་གུན་ཨ་ཁུ་ལེ་གུན་ཨ་ཞང་ལེ་གུན་ཡང་ཨ་ནེ་ལེ་གུན། ད་ང་ཏང་ཚང་ཁོ་ཨ་འདུན་མ་རང་ད་ཁོ་ང་ཏང་སྐྱར་ལྡན་ཏེ་ཐོབ། སྐྱར་ལྡན་ཏེ་ཐོབ་མཁན་པོ་དེ་ནེ་དགྲ་བོའི་ལུས་ལ་སོང་པ་མ་སོང་ཨ་ཟེར་པ་སང་ན་འོ་སོང་ཟེར་པ་སང་ན་དེ་ནེ་དེ་ན་ཙོགས་ལ་ཉེ་རང་རི་བྱ་བློན་ཆེན་ནང་སྡིག་པ་རིག་སྲོག་སོང་ཟེར་པ་རི་བྱ་བློན་ཆེན་ནི་ཕི་ཡང་ཉེ་རང་དེ་ཀ་གསོལ་བ་སྨོན་ལམ་བཏབ་ལེ་ཡ་ལེ། དེ་ནེ་ཉེ་རང་ལེ་ད་ཞག་མ་ཁ་ཅིག་དེ་ཀ་འདུག་ཁོང་ལེ་རྒྱབ་ཤི་ཆོ་ག་བཏང་ནང་ཨ་ཁུ་ཨ་ཟུག་གི་ཉེ་རང་ལེ་མདའ་དཔོན་གོང་མའི་ཕི་ཡ་ཉེ་རང་ལེ། འདུག་སེ་ཏིང་མོ་ན་དེ་ནེ་རྒྱལ་བུ་རྒྱལ་སྲས་ད་ང་ཏང་ཚང་ཁོ་ཨི་ཟུག་གི་མ་ནི་མ་ཡ་ནེ་ནོག་ཨི་ཟུག་གི་མ་འགྲིག་ག་ནོག། ཅི་ནང་མེད་ན་ང་ཏང་ཚང་ཁོ་ཤེལ་ལྡན་ལྷ་མོའི་ཡུལ་ལ་མཁར་ལ་ཆ་རྒྱལ། དེ་ནེ་དེ་རུ་སོང་སྟེ་ཚུལ་ནང་བཞིན་ཚིར་ཀ་ནང་བཞིན། དེ་ནེ་ང་ཏང་བག་མ་ཅོས་སེ་ཁྱེར་རེན་ཟེར་པ་སང་ན་ཉེ་རང་རྒྱལ་ཟེར་པ་སང་ཉེ་རང་། དེ་ནེ་ཁོང་ཚང་ཁོ་རྒྱལ་ས་བོང་རི་ཡ་ཆ་ཅེས་ཅོས། བོང་རི་ཡ་ཆེན་ཆེན་ནང་ད་རེ་སི་བོང་རི་ཇུ་ཡོད་ཀ་ནི་ལུང་ཇུ་གི་ཨ་བི་ཀ་འབྲང་ས་འདུག་ཉེ་རང་དེ་ཀ་ན་དེ་ནེ་ལུང་ཇུ་གི་ཨ་བི་མཁར་ལ་ལོན་ལ་བཀལ། ད་ནི་ཤེལ་ལྡན་ལྷ་མོ་ད་ང་ཞ་ཐོབ་ད་ཐོབ་པ་ཨིན་ན་ང་ཞའི་དགྲ་བོའི་ཚུལ་ལ་མི་ཁྱེར་གཉེན་ཚུལ་ལ་ཁྱེར་རེན་ཟེར་ཏེ་ཉེ་རང་ཨ་ལེ། དེ་ནེ་ཁོང་ཚང་མོ་ང་ཞ་ཐོ་རེ་ཡར་མཁར་ལ་མཇལ་ལེན་ཞུས་པ་སང་ན། དེ་ནེ་མཁར་ལ་ནི་ཉེ་རང་ཤེལ་ལྡན་ལྷ་མོའི་ཨ་མ་ནང་ད་རི་བྱ་བློན་ཆེན་ད་གྲོངས་ཀ་ལ་ཉེ་རང་སྲག་པ་བློན་ཆེན་མིག་དམར་བློན་ཆེན་རི་ཡོང་བློན་ཆེན་དེ་ན་ཙོགས་ལ་བློན་ཆེན་ཡོད་དེ་ཡོད་ཚད་པོ་ཚང་མ་ཉེ་རང་ཨ་ལེ་ཅང་ཕོ་མོག་གསུམ་ཙམ་ཞིག་ཡོད་ན་དུས་སེ་ཕོགས་ཕིངས་སྐལ་ཅོར་ཕིངས། དེ་ཡུལ་པ་ཚང་མས་མདའ་དར་ཁུར་ཏེ་བིང་ཉེ་རང་ལེ། དེ་ནེ་དེ་ནང་བློན་ནང་ཕྱི་བློན་ནང་མཁར་དཔོན་ནང་དེ་ཚང་མས་ཉེ་རང་ལེ་ཅི་ཡ་ཟེར་ན་རྒྱལ་ས་བོང་རི་ཁོ་ནོར་བུ་མ་ནི་མང་པོ་ཡོད་ཁན་ཨིན་ཁན་ན་ལེ། དེ་ནེ་ཉེ་རང་ནོར་བུ་ཉེ་རང་ལེ་ཅི་ཟེར་ཆོག་ད་ཉེ་རང་ལེ། དེ་ནོར་བུ་ཚང་མ་ཁུར་ཏེ་ཉེ་རང་ཁོང་ཚང་ཁོ་ཕེབས་བསུ་ལ་བིང་བ་ཟེར་ན་ཏང་ཐ་དེ་ཡ་སོང་ཉེ་རང་ལེ། དེ་ནེ་ཞག་མང་པོ་རྒྱལ་ས་བོང་རི་ནང་ཉེ་རང་ལེ་བག་སྟོན་དང་ཅང་སྐྱིད་པོ་ཅོན་དགའ་མོ་ཅོན་རྩེས་དང་གླུ་དང་ འདུག། ཉེ་རང་ལེ་ད་ཡི་ཚང་ཀོང་མ་ནེ་ཐ་ཏེ་ཡ་ཅི་ཡ་ཟེར་ན་ནོར་བུ་ཚང་མ་ཉེ་རང་ཨ་ལེ་རག་ཏ་ཀལ་ཅེས་ཅེས་ཙོགས་ད་ཨ་ལེ་ཨ་མ་ཡི་ཕྱོགས་ནེ་ཉེ་རང་ཨ་ལེ། ད་ན་རག་ཏ་ཀལ་ཅེས་ཅོས་པ་ན་ཤེལ་ལྡན་ལྷ་མོ་ཉེ་རང་འཛུམ་འཛུམ་མི་ནང་རྒྱལ་ལོ་རྒྱལ་ཚ། ལྟེ་གྲུབ་པ་ད་པ་རི་ག་ཉེ་རང་ཨ་ལེ་ཙ་བིག་ཙ་བིག་ལྟ་ཧང་འོས་པ། ལྟོས་པ་སང་ཉེ་རང་ཏེ་ནེ་ཞག་ཞིག་བག་མ་ཏུམ་ཅེས་སི་དུས་ལ་བབ་པ་སང་ན་ཏེ་ནེ་ཨ་མའི་ཤེལ་ལྡན་ལྷ་མོ་ཁ་ཏ་བཏང་ང་ཙོགས་ཉེ་རང་ད་དང་སྟངས་སི་ཟེར་ཆེན་པ་ཏུ་ཏུ་ཟེར་ཟེར་སོང་ཡ་ལེ། ཏེ་ནེ་ཁ་ཏའི་ནང་ཉེ་རང་ཉོན་ཤེལ་ལྡན་ལྷ་མོ། ཉེ་རང་མ་ནེ་མ་ཤེས་པའང་མན་མ་བཀབ་སོང་མན། ཉེ་རང་ཅི་ཚང་མ་མཁྱེན་གོ་ཟབ་མོ་ཅན་ནི་ནོག། ཤེས་གོ་ཅན་ནི་ནོག། ཏེ་ཕི་ཡ་གཞན་མའི་བུ་མོ་གྱུར་ཅེས་ཟེར་ནོག། གཞན་མའི་ཡུལ་ལ་ཆ་ཅེས་ཟེར་ནོག། ཏེ་ནེ་ནམ་ལངས་སི་ཅ་པོ་ཨར་དཔེ་ཅོས་ཏེ་ཚང་མའི་སང་སྔན་ལ་ལོངས་ས་མེད་ཅོ། སྒོ་རྒྱབ་པའི་ཁྱི་མོ་ཨར་དཔེ་ཅོས་ཏེ་ཚང་མའི་སང་སྟིང་ན་གཟིམ་ས་མེད་ཅོ། ཡ་ལེ་ཏེ་ན་ཙོགས་ལ་མགྲོན་པོ་ཚང་མ་ལ་ཡ་ཤ་ཅོས། ཏེ་ནེ་རང་མི་ལུས་སལ་ཁན་ནི་ཕ་མ་ནང་ཏེ་ནེ་མི་ལུས་སྐྱོང་ཁན་ནི་ཕ་མ་ཙོགས་ཟེར་ནོག། ཏེ་སོང་པ་སང་ན་ཕ་མ་མ་ནེ་ཡ་ཕེས་མ་ཅོ་ཙོགས་སི་སེ་ཨ་མེ་ཅོ། ཡ་ཏེ་ན་ཙོགས་ལ་ཉེ་རང་ཨ་ལེ་ཡུལ་པ་ས་མི་གུན་ལ་ཉེ་རང་ཡོད་དེ་མེད་དེ་གླིང་རྒྱ་ལམ་ཆེན་མོ་གེ་སར་རི་ཡུལ་ལ་གླིང་དཀར་རྩེ་དགུའི་བདག་མོ་ཞིག་གྱུར་ཅེས་ཟེར་ནོག། ཏེ་ནེ་གླིང་རྒྱ་ལམ་ཆེན་མོ་གེ་སར་དང་ཨ་མ་ཤེལ་ལྕམ་འབྲུག་མོ་གུན་ལ་མ་ནེ་ལན་ལོག་ཚིག་ལོག་ནི་ཙ་པིག་ཞིག་ཡང་བཏང་མི་ཉན་ཨ་མེ་ཅོ། ཡ་ཏེ་ན་ཙོགས་ལ་ཉེ་རང་ཨ་ལེ་ཉེ་རང་ཡོག་ཡོད་ཁན་ནི་འབངས་འཁོར་གཡོག་གུན་ལ་རང་ཕྲུ་གུ་ཙོགས་ལ་བྱམས་ཅོས་བརྩེ་བ་ཅོས་སྙིང་རྗེ་ཅོས་སྐྱིད་པོ་ཀ་ནེ་ཡོང་ངན་སྐྱིད་པོ་འོ་ཏེ་ཀ་ནེ་ཡོང་ངན་ནེ་ཨ་མེ་ཅོ་ཟེར་པ་སང་ཉེ་རང་ཕྱི་དཀར་ཕྱི་ནག་ཕ་མིན་བག་ངུས་བཏང་སྐྱིན་ཇུས་བཏང་ཉེ་རང་ཨ་ལེ་ཉོས། ད་ཏེ་བར་ལ་ཉེ་རང་ཨ་ལེ་ཕོ་རོག་གཉིས་ཀོང་ཡོད་ཙོགས་ཉེ་རང་ཀོག་ཀོག་ཟེར་ན་ཀ་རེ་ཀྲིག་ག་ཉེ་རང་ཟུག་པ་སེ་གེ་སར་རི་ལྟས་པ་གེ་སར་རི་ཕོ་རོག་གཉིས་ཀོ། སོང་པ་སང་ཏེ་ནེ་ཕོ་རོག་གཉིས་ཀོ་ཉེ་རང་ཨ་ལེ། ད་མ་ནེ་ཏེ་ཀ་ཁོང་ངོས་ཀོང་སུ་སེ་ཡོང་སིན་ཀག་པ་ཡིན་ཅེས་པ་ཉེ་རང་ཨ་ལེ་ལྟ་ལ། ཡོངས་པ་ཏེ་ནེ་གེ་སར་རི་ཕོ་རོག་གཉིས་ཀོ་ཡ་ངའི་ཕོ་ཕོ་རོག་ནང་མོ་མོ་རོག་གཉིས་ཀོ་ཁྱེ་རང་གཉིས་ཀོ་གླིང་ཡུལ་ལ་སོང་། ཏེ་ནེ་གླིང་ཡུལ་ན་ཨི་ཀོ་རེ་གང་ཉུངས་ཀ་རི་ཚིར་ཁ་ནང་བཞིན་ཉོ་པ་ཅོ་པ་ཁྱོང་ཟེར་རེ་ཟེར་ཏེ་ཉེ་རང་ཨ་ལེ་ཁོང་ངོས་ཀོ་ལོན་ཀལ། ལོན་ཀལ་པ་གླིང་ཡུལ་ན་ནི་ཉེ་རང་ཡང་དཔའ་བོ་ཚང་མ་ཡོད་ཁན་ལ་ཉེ་རང་ཨ་ལེ། ཏེ་ནེ་ཏེ་ཚང་མ་ལ་ཕོ་ཕོ་རོག་ནང་མོ་མོ་རོག་ཀོག་ཀོག་ཟེར་ར་ཐོང་པ་ཏེ་ཡོ་ཉན་ན་སོང་པ་ཏེ་ནེ་ཁོང་གཉིས་ཀོ་ཡང་ཉེ་རང་ཨ་ལེ་ཡ་ཤེལ་ལྡན་ལྷ་མོ་ནི་རྒྱ་ཚ་བོང་རི་ན་ཁྱོང་འདུག། ཏེ་ནེ་ང་ཏང་ཚང་མས་ནི་ད་ཨི་ཀོ་རེ་གང་ཡིན་བྲེ་གང་ཟེར་ཕྱིན་པ་ད་ཏེ་བོ་མང་ཆ་ཆ་རག་ཡ་ལེ། བྲེ་གང་ཉུངས་ཀ་རི་ཚིར་ཁ་ན་ཉོ་པ་ཁྱོང་ལོ་ཅོ་པ་ཁྱོང་ལོ་ཟེར་པ་ནི་ཅང་ཉོ་པ་ཅོ་པ་ཟུབ་ཅེས་ལ་ཉེ་རང་ཨ་ལེ་མ་ནེ་བན་ཅིག་སོང་མ་ནེ་ད་ནམ་ལ་དེ་གོར་ཉེ་རང་ཨ་ལེ། ཏེ་ནེ་ཨུ་ལུ་ལུ་ཡི་བན་མོང་རི་ཕྱོགས་ལ་ཡོངས་ལམ་བར་ལ་ཚང་མ་འཛོམས་འདུག་སོང་། ཏེ་ཀ་ན་འཛོམས་འདུག་སོང་ཟེར་ན་ཏེ་ནེ་ཁེ་ས་ན་ཤེལ་ལྡན་ལྷ་མོ་གླིང་ཁུར་ལ་ཁྱེར་ཏེ་ཅང་ཞག་བདུན་ཡ་ཏྲ་ཞག་བདུན་མང་རི་ཞག་བདུན་བག་སྟོན་ཤ་ལ་པོ་ལ་ཤ་མར་ཐུད་ཁི་ཟ་མི་ལོ་མེ་ན་གླིང་དཀར་རྩེ་དགུ་པ་ཚང་མ་ནི་མ་ནེ་སྐྱིད་དེ་རྒྱགས་ཏེ་ན་ནི་མཉམ་པོ་ཉེ་རང་ཨ་ལེ་རྟ་མང་པོའི་ཀ་ནོར་བུ་ཚང་མ་བཀལ་ཏེ་ཡོད་ཙོགས། གླང་པོ་ཆེ་མང་པོའི་ཀ་ཁྱད་ནོར་ཚང་མ་བཀལ་ཏེ་ཡོད་ཙོགས། རག་ཏ་ཉེ་རང་ཏེ་ཚང་མ་གླིང་དཀར་རྩེ་དགུ་བ་སླེབས་པ་སང་ན་ནི་ཉེ་རང་ཨ་ལེ་ཅང་ཅོ་ཅོ་འགྲུ་བ་ནི་ཧེ་ལིང་ཧ་ལང་ལང་འཛུམ་ཆད་མེད་ཅན་ནང་གེ་སར་ལ་ཉེ་རང་ཨ་ལེ་ཕུལ་ཚག་རིག་ཏང་ཅེས་ཙོགས་མ་ན་ཐད་སོང་ཏེ་ད་ལེ་ཙང་པ་སང་ཉེ་རང་ཨ་ལེ་ཏེ་ནེ་རྒྱལ་ལུ་རྒྱལ་ཚང་འདུག་འདུག་པ་སང་ན་ཏེ་ནེ་ཞག་མ་བདུན་བརྒྱད་ཅིག་སོང་སེ་ཉེ་རང་ཤེལ་ལྡན་ལྷ་མོ་རྒྱལ་ལུ་རྒྱལ་ཚ་ཡོངས། རྒྱལ་ལུ་རྒྱལ་ཚའི་ཀ་ཡོངས་ཉེ་རང་ཨ་ལེ། ཡར་རྒྱལ་ལུ་རྒྱལ་ཚ་ད་ང་ཏེ་ནེ་ཡང་གླིང་ཕྲན་ཅིག་རྒྱལ་པོའི་བག་སྟོན་ཡིན་ལོ། ང་ཞ་གཉེན་ནང་ཆ་ཅེན་ང་ཏེ་རུ་ཆད། ཏེ་རུ་ཆ་ཅེས་ལ་ཏེ་ནེ་ཁོ་སྟག་ལ་ནོར་བུ་ཅིག་ཅིག་ཁུར་ཏེ་ཆ་ཟེར་པ་ཉེ་རང་ཨ་ལེ། ད་ཡི་རྒྱལ་ལུ་རྒྱལ་ཚ་ངས་པན་ཕན་ལོག་ཤར་ཉེ་རང་ད་ཡོད་ད་མ་ན་མ་འགྲིག། ཡོད་དེ་མེད་དེ་ནོར་བུ་ཚང་མ་ཐེ་རེ་མེ་རེ་ཞིག་མེད་ནེ་གླིང་དཀར་རྩེ་དགུ་བ་མ་སླེབས། ད་ཏེ་ཀ་ན་ཡང་ཨི་བའི་ཁུར་ཏེ་ཆེན་ཟེར་ན་ཅི་ཆ་ནོག་ཟེར་པ་སང་ན། ཏེ་ནེ་ཏེ་བོ་ད་མི་ཉན་ཤེལ་ལྡན་ལྷ་མོ་ད་ཅི་ཟེར་ན་ང་ཏང་སྐྱག་ཧྲ་བཏང་སེ་སྐ་སྐུ་རིམ་ནང་མཉམ་པོ་ཉེ་རང་ཉེ་ཞ་ནོར་བུ་ཚང་མ་ཨ་མ་ལེ་སེམས་གཙང་སེ་ཐད་དེ་ཉེ་ཞའི་རྒྱལ་ཁག་ནང་ཨི་རྒྱལ་ཁག་པའང་སླེབས་ཏེ་ནོག། ད་ཨི་རྒྱལ་ཁག་པའི་ནང་ཕིང་ན་ཏེ་ནེ་ངའི་ནོར་བུ་ཚང་མ་ཡང་ཁྱེར་ཅེན་ནོག། ནོར་བུ་མི་བཏང་ཟེར་པ་ཉེ་རང་ཨ་ལེ་ཨིས་ཀོ་ཟེར་ཟེར་སོང་ཏེ་ཀ་ལེ་ཁྲབ་ཁྲབ་སོང་། ཅི་ཡ་མ་བཏང་ངའི་ནོར་བུ་ཡིན་ཟེར། ཅི་ཡ་བཏང་ནོར་བུ་ད་ངའི་གྱུར་ཏེ་ཡིན་ཟེར། ཅི་ཡ་བཏང་ཟེར་པ་ཟེར་ཟེར་ཟེར་ཆེན་ཆེན་ན་ཉེ་རང་ཨ་ལེ་ཅང་ཐབས་ཅེས་ལ་ཐུག་ཉེ་རང་ཨ་ལེ་ཉིས་ཀོ་ལེ་མ་ནེ་འཛིང་མོ་བཏང་ཅེས་ལ་ཐུག་པ་སང་ཉེ་རང་ཨ་ལེ་ཤག་སྨིན་ལ་བིང་ཅེས་ལ་ཐུག་ལེ། ཨ་བ་ཚུགས་པ་སླེབས། ཨ་མ་ཚུགས་པ་སླེབས། གླིང་ངི་དཔའ་བོ་18་དེ་མདུན་ལ་སླེབས། ཡ་ཏེ་ན་ཙོགས་ལ་སྤོ་ཏོ་ནང་མའི་ལྡིང་སེ་ནང་དགེ་འདུན་ཚང་མའི་མདུན་ལ་ཉེ་རང་ཨ་ལེ་ཤགས་པ་ཞུ་བ་སླེབས་ཉེ་རང་སླེབས་པ་སང་ལ་ཉེ་རང་ཨ་ལེ། ཏེ་ནེ་ཟུག་ཟག་ཅིག་བས་པ་ཉེ་རང་ཨ་ལེ། རྒྱལ་ལུ་རྒྱལ་ཚ་མ་ན་ཧྲོ་འོང་ཟེར་ན་ཡི་ཡ་ཁྱེ་རང་མ་འགྲིག་ན་མ་འགྲིག། ཞག་མ་བདུན་ནི་བག་སྐལ་མེད་ནི་ཁྱེ་རང་མེད་ང་། ཁྱེ་རང་ངའི་ཅ་དེ་ཟེར་ཉེ་རང་ཅང་ཚང་མ་ཉེ་རང་ཧན་པན་སོང་མ་ན་ཚེ་ཧན་སོང་པ་སང་ན་ཡ་ལེ་ཡ། ཏེ་ཟུག་ཞིག་སྙད་ཅིག་བཏགས་ཟེར་ན་ཉེ་རང་ཨ་ལེ། ཤེལ་ལྡན་ལྷ་མོ་ཅ་དེ་བཏང་། ད་ཅ་དེ་བཏང་པ་སང་ན་ཏེ་ཡུ་གྲོགས་ཚང་སྔན་མ་ཡིན་ཁན་ལ་ཀ་བོ་དེ་ཞག་ཉེ་རང་མེ་མེ་ལོག་པར་རྩེ་དགུའི་མོ་ནང་བིངས་སེ་ཡོད་པ་ཉེ་རང་ཨ་ལེ། སྔན་ལ་སླེབས་ཁན་ནི་མནའ་མ་བོ་ཞག་ཁ་ཅིག་མེ་ནེ་ཏེ་ནེ་ཉེ་རང་ན་མཉམ་པོ་མི་འདུག། དེ་ནི་སྟིང་ན་ཡོང་མཁན་པོ་དེ་ནི་ཉེ་རང་སྐུ་ཚེ་གང་མ་འཚོ་བ་ཟེར། དེ་ནི་སྟིང་ན་ཡོང་མཁན་པོ་སུ་ཡིན་ནོག་ཟེར་ན་ཡང་པོ་སྟིང་ན་ཡོང་མཁན་པོ་དེ་ནི་ལྗང་སེ་དམ་རྒྱལ་པོའི་དར་ཟ་ཡུལ་གྲོལ་ལེ་ཟེར་མཁན་མིན་ནོག། ད་ཅི་ན་ཉེ་རང་ཨ་ལེ་གླིང་དཀར་ལ་དེ་ནི་ཡང་ཧི་གླིང་ཞིག་ཤོར་བ་ཡིན་ནང་གླིང་པ་ངོ་ལ་ནོར་བུ་དགོས་འདོད་ཀུན་འབྱུང་ནང་ད་ནོར་བུ་ཡོད་རི་ཡོད་ཚད་སླེབས་ཏེ་ཚང་མ་སྐྱིད་དེ་ནི་རྒྱགས་སེ་ནང་འདུག་སེ་ཙོག་ལོ་འཇུག། ཡ་བཀའ་དྲིན་ཆེའོ། ད་འདི་ལ་ནི་ཐོག་པི་ཀ་ང་ཏང་ཨིན་ནེ་ཀ་མཇུག་མ་ཟུམ་མཁན་ཅོན་ཇུ་ཅི་ཟེར་ན་དེ་ནི་ང་ཏང་ཞག་ཁ་ཅིག་ན་དེ་ནི་ཆོས་ཟླ་དང་པོ་ང་ཏང་ཕེབས་ས་ནོག། དེ་ནི་ཆོས་ཟླ་དང་པོའི་ནང་དེ་ནི་ང་ཏང་རུང་དང་ལོ་མི་ལོའི་སྲོལ་ཡོད་དེ་ནོག་ཇུ། ཅི་ཟེར་ན་ཆོས་ཟླ་དང་པོ་ཆོས་ཟླ་ཡིན་ནོག་པ། ཆོས་ཅོ་ཅེས་སི་ཟླ་སོང་པ་སང་ན་དེ་བོ་ནང་དགོངས་པ་བཞིན། དེ་ནས་ད་རུང་ང་ཏང་ལྗང་ཡུལ་བོ་ལུས་ཏེ་ནོག་འོང་ལེ་ཇུ། དེ་ནས་ལྗང་ཡུལ་ལི་སྟིང་ན་ཉེ་རང་ཨ་ལེ་དེ་ནས་ང་ཏང་ཨ་ཟུག་ཅི་ཟོག་ཉེ་རང་ཨ་ལེ་ལྕང་གར་བྱམས་པ། ཨ་ཁུ་ལྕང་གར་བྱམས་པ་ཟེར་མཁན་པོ་མ་ནི་ད་ཡང་རེ་མེན་ལོགས་མེན་ནི་ཕྱུག་མེད་དེ་ཕྱུག་པོ་ཡོད་ཀྱག་ཉེ་རང་། དེ་ལྕང་གར་བྱམས་པ་དེ་ནས་དུལ་ཅེས་དང་ད་ལྕང་གར་བྱམས་པ་ཟེར་ཅེས་མེན་ན་ལྕང་བྱམས་པ་ལེ་ཨ་ཁུ་ཞིག་ཡིན་ཐིང་འདུག་པ་ཡིན་ད་ལེ། དེ་འོང་དུལ་ཅེས་ཟེར་ནོག་ཇུ། དེ་བོ་སོང་པ་སང་ན་དེ་ནས་འདི་ལ་ང་དང་ལིབ་སྤྲུལ་བ་བའི་ངའི་འགྱུར་མེད་དང་དེ་ནས་ཁོང་ཁྱོག་ཐོང་ན་ཆུང་ཚང་མའི་ཕྱོགས་ན་ཆད་ལྷག་སྐྱོད་དོན་ན་ངེ་ཞེ་བཤགས་པ་ས་ལ་ཟད། ཀ་ཟུག་སྔོན་ལ་ང་ཞེ་ཞུས། དེ་ནས་ཨི་རུངས་པོ་ང་ཏང་ལ་དྭགས་ལུང་རྒྱའི་ནང་སོ་སོ་དང་རྙོག་ཟེར་ཏེ་ནོག། ང་རང་ཨེ་སྐྱེ་ཡུལ་འཁོར་བའི་ནང་ཡོད་མཁན་མི་ངེ་ཞེ་ཚང་མའི་སྙན་ལམ་མ་ཕུལ་ཏེ་ཡིན། བདེ་མོ་སན་ཏེ་ངེ་ཞེ་ཚང་མའི་བསྟོད་པ་སླེབས། བསྟོད་པ་སླེབས་ཅེས་ལ་ངས་མི་རེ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 ་མཚན་མ་ཞུ་བ། དེ་ནས་མ་ནི་ཚང་མ་ལ་ཚ་བོ་ཚ་མོ་ཚང་མ་ལ་ངས་སྙིང་ཐག་པ་ན་དགོངས་པ་ན་མཉམ་པོ་ཐུགས་རྗེ་ཆེ་ཞུ་ཡིན། མཉམ་པོ་མཉམ་པོ་ཉེ་རང་ངེ་ཀ་དད་པ་ཡོད་ན་མོས་པ་ཡོད་ན་ཡ་ཡིད་ཆེས་ཡོད་ན་བདེན་ཤེས་ཡོད་ན་དེ་ནི་ནམ་དྲི་བ་མཛད་ནང་འགྲིག། ང་ལ་མ་ཐུག་ནང་དྲི་བ་མཛད་ན་འགྲིག། ཧེ་ལོའི་ཀ་དྲི་བ་མཛད་ན་འགྲིག། ཡ་ཕྱག་བྲིས་སལ་ཏེ་དྲི་བ་མཛད་ན་འགྲིག། ཡ་དེའོ་མེན་པ་དེ་ནི་ང་ཞེ་ལིབ་སྤྲུལ་བ་བའི་ནོ་ནོ་འགྱུར་མེད་དང་ནོ་ནོ་དབང་ཕྱུག་ངུ་ནི་སྤ་སྤེ་ཅིག་ཅིག་དེ་ཞག་ཨང་ཞུས་པིན། དེ་ནི་སུའི་དྲི་བ་ང་ཅན་ཡོང་བ་དང་མཉམ་པོ་དེ་ནི་ང་ཞ་ཀེམ་ར་ཁུལ་ཏེ་མཇལ་ཡིན་ཞུ་མཁན་ནི་སྤ་སྤེ་གང་དེ་ནི་དེ་ཚིར་ཀའང་ང་ཞེ་མ་འོངས་པ་ན་ཅོ་ཅེས་སི་ཚིར་ཀ་ཡོད། ཡང་ལན་ཅིག་སྐོར་རེ་ལོག་ཆ་རག་ཇུ། ཡང་ལན་ཅིག་ངས་ལ་དྭགས་ལུང་རྒྱའི་མི་མང་དང་ཡ་དེ་ནས་བལ་ཏི་སྟན་ནི་མི་མང་དང་རྒྱ་ནག་གི་མི་མང་དང་དེ་ནས་ཉེ་རང་བོད་དི་མི་མང་དང་དོན་དག་པོ་འཛམ་གླིང་གི་ཀ་ཡུལ་གྲུ་ཞིག་ག་ངེ་ཞ་ཚང་མས་ངའི་རུངས་པོ་ས་ནད་ན་ངེ་ཞ་ཚང་མ་ལ་དེ་ནས་སེམས་གཙང་སེ་སྙིང་ཐག་པ་ན་ང་ཞ་ཚང་མའི་ཕྱོགས་ན་ཐུགས་རྗེ་ཆེ་ཐུགས་རྗེ་ཆེ་ཇུ། ཚང་མ་སྐུ་ཚེ་རིང་ཞིག་ནད་མེད་ཚེ་རིང་ལུས་ཤིག། སྤྲོ་བ་ཞིག་མ་སྤྲོ་སྤྲོ་ལོ་བ་ཞིག་སྤྲོ། སྤྲོ་བ་སྟེང་འཇོག་ལ་ལ་ཡུལ་ནང་དུ། སྤྲོ་བ་སྟེང་འཇོག་ལ་ལ་ཡུལ་ནང་དུ། སྤྲོ་བ་སྟེང་འཇོག་ལ་ལ་ཡུལ་ནང་དུ།